ၶႅင်ႇ Lesson 17 မၢႆ 17 ဢၶိင်းၽေႃႇႁႅပ်ႇ ယွၼ်းတၢင်းၸွႆႈထႅမ်။ ၸဝ်ႈဢေႇၼၵ Have you a red color? ၸဝ်ႈဢေႇၼၵ ၸွင်ႇၸဝ်ႈမီးသီလႅင်ၶႃႈ။ I forgot mine today. မိူဝ်ႈၼႆႉ ၶႃႈလိုမ်းသီလႅင်ၶႃႈပႅတ်ႈၶႃႈဢေႃႈ။ ဢၼ်ယဝ်ႉၵေႃႈ I need a red color to color my picture. တႃႇတေယွမ်းသီ ၶႅပ်းႁၢင်ႈၶႃႈၼႆႉ ၶႃႈလူဝ်ႇသီလႅင်ၶႃႈဢေႃႈ။ Sorry, ၸဝ်ႈဢဵၵ်ႉဢဝၼ်ႇသႃႇ ၶႃႈပဵၼ်ၸႂ်ဢမ်ႇလီလီတႄႉတႄႉၶႃႈဢေႃႈ။ ၸဝ်ႈဢဵၵ်ႉဢဝၼ်ႇသႃႇ I only have an orange color. ၶႃႈၵူၺ်းမီးသီမၢၵ်ႇၸေႃးၵူၺ်းၶႃႈဢေႃႈ။ Would you like to borrow it? ၸွင်ႇၸဝ်ႈၶႂ်ႈႁိမ်လႆႈၶႃႈ။ No, thank you. ဢမ်ႇႁိမ်ယဝ်ႉၶႃႈ ယိၼ်းၸူမ်းၶႃႈ။ I only want a red color. ၶႃႈၵူၺ်းလူဝ်ႇသီလႅင်ၵူၺ်းၶႃႈဢေႃႈ။ I think ၸဝ်ႈတမႃႇသႃႇရ has it. ၶႃႈထၢင်ႇတႄႉ ၸဝ်ႈတမႃႇသႃႇရ တေမီးယူႇသီလႅင်ၶႃႈ။ Oh, thank you. ဢေႃႈၶႃႈ ယိၼ်းၸူမ်းၶႃႈ။ ၸဝ်ႈတမႃႇသႃႇရ Have you got a red color? And if so, can I borrow it for a while? ၸဝ်ႈတမႃႇသႃႇရ ၸွင်ႇၸဝ်ႈမီးသီလႅင်ၶႃႈ။ ပေႃးၸဝ်ႈမီးၼႆၸိုင် ႁိမ်ပၼ်ၶႃႈပႅတ်ႈသူၵႅမ်ႉ ၸွင်ႇလႆႈၶႃႈ။ I need it to color the picture. တႃႇတေယွမ်းသီ ၶႅပ်းႁၢင်ႈၼႆႉ ၶႃႈလူဝ်ႇသီလႅင်ၶႃႈဢေႃႈ။ Sure, here is the red color. ဢေႃႈ လႆႈၶႃႈဢေႃႈ ၼႆႉပဵၼ်သီလႅင်ၶႃႈ။ Do you also need other color? ၸွင်ႇၸဝ်ႈလူဝ်ႇသီတၢင်ႇဢၼ်ၶႃႈ။ I have a few of them with me too. ၶႃႈမီးသီတၢင်ႇဢၼ်ၸွမ်းၶႃႈၵေႃႈၶႃႈဢေႃႈ။ Thank you. ယိၼ်းၸူမ်းၶႃႈ။ I only need the red color for now. မိူဝ်ႈလဵဝ်တႄႉ ၶႃႈၵူၺ်းလူဝ်ႇသီလႅင်ၵူၺ်းၶႃႈဢေႃႈ။ I will ask you again if I need other color. ပေႃးၶႃႈလူဝ်ႇသီတၢင်ႇဢၼ်ၼႆၸိုင် ၶႃႈတေယွၼ်းတၢင်းၸွႆႈထႅမ်ၸဝ်ႈထႅင်ႈၶႃႈဢေႃႈ။ Please let me know when you need your red color back. ပေႃးၸဝ်ႈၶိုၼ်းလူဝ်ႇသီလႅင်ၸဝ်ႈၼႆၸိုင် ၶႅၼ်းတေႃႈ မွၵ်ႇလၢတ်ႈပၼ်ၶႃႈပႅတ်ႈၽွင်ႈၶႃႈ။ Please don't worry. ယႃႇပေမႆႈၸႂ်။ Just take your time. ဢဝ်ၶၢဝ်းယၢမ်းၸဝ်ႈၶႃႈလႄႈ။ ၼႆႉပဵၼ် မၢႆ 17 ယွၼ်းတၢင်းၸွႆႈထႅမ်ၼႆၶႃႈ။